እት ሰነት 1991 ባጽዕ ክም ተሐረረት፣ ጀብሀት ሸዕብየት እት አትሳናይ ናይላ መደት ጥልያን ለትወተዳ ናይላ ወቀት ለህይ ማሺናት እግል ለሐሶሴ እግል ዐቦት ከድመት። አስክ ሰነት 1995 እት ሰነት ሐድ 85 አልፍ ቶን ጬወት ክምሰል ትፈሬ ወዴት። አስክ ከራ ኬንያ ወታንዛንያ ለመስላ ድወል አፍሪቃመ ትትዘበ ዐለት። ሳሊኒቲ ናይ ቀይሕ ባሕሪ ኣዝዩ ጽቡቕ እዩ ማለት እዩ። ዋላ እቲ በዚ ማይ ባሕሪ ናይ ቀይሕ ባሕሪ ዝፈሪ ጨው ተደላይ እዩ። ኣብ ኤውሮጳ ሕጂ ዝለዓለ ጠለብ እዩ ዘለዎ። ኤርትራ ከኣ ሰፊሕ ገማግም ስለ ዘለዋ፣ እቲ ገማግም ከኣ ዝበዝሕ ጨው ከተፍርየሉ ትኽእል ሜዳታት እዩ ዘሎ ማለት እዩ። እቲ ሜዳ ጥራይ ዘይኮነ፣ እቲ ሓይሊ ጸሓይ እውን ኣሎ። ጨው ከተፍሪ እንድሕር ኮንካ፣ ብርቱዕ ሓይሊ ጸሓይ ክህልወካ ኣለዎ። እቲ ባይታ ማይ ክዝርቕ የብሉን፣ ዝናብ ክህሉ የብሉን፣ ጠሊ ክህሉ የብሉን። ኣብ ግዜ ሙቐት ብርቱዕ ምንቅስቓስ ናይ ንፋስ ክህሉ ኣለዎ። እዚ ከኣ ኣብ ኤርትራ ኣሎ ማለት እዩ። ከምኡ ስለ ዝኾነ ኣብቲ ኩሉ ሜዳታት ገማግም ናይ ቀይሕ ባሕሪ ጨው ክፈሪ ይኽእል እዩ። ንኣብነት፣ ኣብ 1994፣ 95 እዛ ምጽዋዕ እንዳሰፍሐት እያ ከይዳ። ነዚ ንሳሊናስ ከተኽብባ ጀሚራ ማለት እዩ። ስለዚ ውዒልካ ሓዲርካ ምግዓዝ ኣይተርፍን እዩ ካብ ዝብል ግምት መጽናዕቲ ይካየድ። ምናልባት ኣብ ካልእ ቦታ ዝፈርየሉ ዕድል ተተረኽበ ተባሂሉ መጽናዕቲ ተኻይዱ። እቲ መጽናዕቲ ዘካየደ ማንደርስታም ዝበሃል እንግሊዛዊ ትካል እዩ ነይሩ። ኣብ ትሕቲ ጀደክ ኤርትራዊ ትካል ኣብ ጽላል ናቱ ኮይኑ መጽናዕቲ ኣካይዱ። ካብ ኣፍታን እምበረምን እዚ በለንጂ ዝበሃል ነይሩ ብስም ናይቲ ጥልያን። ሎሚ ሓሊባ ኢልናዮ ኣሎና፣ እቲ መበቆላዊ ስሙ ስለ ዝኾነ ኣጽኒዖም ሓሊባ ዝሓሸ ምዃኑ ሓቢሮምና። ናብኡ ኢና ተንቀሳቒስና። ሕጂ ብቲ መጀመርያ 200 ሽሕ ቶን ንምፍራይ ኣስታት 800 ሄክታር ከም ዘድሊ፣ 1 ሚልዮን ንምፍራይ 3800 ሄክታር ከም ዘድሊ ኣብ ጽሑፍ ኣስፊሮም እዮም ከይዶም ማለት እዩ። ብኡ መሰረት ከኣ ጀሚርና ንንቀሳቐስ ኣለና። ሕጂ እቲ ጸጋ ናይ ኤርትራሲ፣ ኤርትራ ብጸጋ ዝተዓደለት እያ። ኣቀማምጣኣ ከኣ ከምኡ። እቲ ጸጋታት ከኣ ጨው ጥራይ ዘይኮነ ካልእ። ጨው ግን ሕሱር ጥረ ነገር ስለ ዘሎ፣ ዘይውዳእ ማእለያ ዘይብሉ ባሕሪ ከኣ ስለ ዝኾነ፣ ንዘበናት ንመዋእል ከካይድ ስለ ዝኽእል፣ እሞ በዚ ናይ ሎሚ ከኣ ሪፋይነሪ ተኣታቲኻ ነቲ ጨው ዋግኡ ኣዕቢኻ ልዑል ኣታዊ እዩ ዘለዎ። ንኣብነት፣ ንሕና ብሓደ ንእስ ዝበለ ብሸቃሎ ዝቖመ ሪፋይነሪ ጌርናስ ንጃፓን 300 ዶላር ንቶን ንሸይጥ ነርና። Which means ንቶንሲ 300 ሚልዮን ማለት እዩ በቲ ግምጋም ድሕር ርኢኻዮ። ስለዚ፣ እቲ ሓፈሻዊ ዋጋ ናይ ዓለም ኣብዚ እዋን እዚ ብትሑት ዓቐን ንቶን 400 ዶላር እዩ እንድሕር ደኣ ተጣሒኑ ማለት ተማጻርዩ ተጣሒኑ ተዳልዩ ማለት እዩ። እዚ ክኸውን ከሎ ናብ 99.9 ሶድየም ክሎራይድ ትሕዝቶ እዩ ዝድይብ። ሕጂ ናብ ዝሓተትካኒ ንኸይርሕቕ፣ እዚ ገማግም ኤርትራ ብምሉኡ ንጨው ከተፍሪ ዓብዪ ዕድል እዩ ዘለና። ጨው ንምፍራይ ሓሙሽተ ረቋሒታት የድልዮም። ካብ ባሕሪ ማይ ክነፍሪ ንኽእል ኢና። ካብ ከውሒ ወይ ከዓ ካብ ሮክ ሶልት ዝበሃል ካብኡ ክነፍሪ ንኽእል ኢና። እንደገና ካብ ውሽጢ መሬት፣ ውሽጢ ዲፕ ንውሽጢ ኣቲኻ ካብ ውሽጢ ከዓ ውዑይ ማይ ብምእታው ወይ ከዓ ሃፋ ብምእታው ኣብቲ ውሽጢ ዘሎ ነዊሕ ዓመታት ዝጸንሐ ጨው ኣሕቒቕካ ብኻልእ ቱቦ ኣውጺኻ ጨው ክትረክብ ትኽእል ኢኻ ማለት እዩ። ሕጂ ኣብ ናትና እንድሕር መጺና ኣብ ኤርትራ ብናይ ሶላር ኢቫፖሬሽን ሜተድ ወይ ከዓ ብናይ ጸሓይ ምህፋፍ ዝፈሪ ጨው እዩ ዘለና። ሕጂ እዚአን እንታይ እንታይ ይጠቓለላ ማለት እዩ? ሓሙሽተ ረቋሒታት ኣለዋ። ብናይ ባሕሪ ማይ ተጠቒምካ ብጸሓይ ብሶላር ኤነርጂ ጨው ክተፍሪ እንድሕር ኮንካ ማለት እዩ። መጀመርያ ናይ ባሕሪ ማይ ኣሎ፣ ቀዳማይ ማለት እዩ። ካልኣይ ዋዒ ኣሎ፣ ጸሓይ የድሊ እዩ። ሳልሳይ ብርትዕ ዝበለ ንፋስ ከድልየና እዩ። ራብዓይ ሂዩሚዲቲ ወይ ከዓ ጠሊ፣ ጠሊ መጠን ውሑድ ክኸውን ክኽእል ኣለዎ። እንደገና እቲ መሬት ንሰርሐሉ ማይ ዘየሕልፍ መሬት ክኸውን ክኽእል ኣለዎ። ዘየዝሩቕ፣ ማይ ዘየዝሩቕ መሬት እንድሕር ረኺብካ፣ እዚአን ረቋሒታት እንድሕር ተማሊአን ጨው ክፈሪ ይኽእል እዩ ማለት እዩ። ሕጂ ጨው ንሕና ካበይና ንፈሪ? ካብ ባሕሪ ማይ ማለት እዩ። ናይ ባሕሪ ማይ ከዓ ንቐጻሊ ዘይውዳእ ትሕዝቶ ዘለዎ ዝተፈላለዩ መዓድናት ወይ ከዓ ኣየናት ኣብቲ ናይ ባሕሪ ማይ ውሽጢ ኣለዎ ማለት እዩ። ኣብዞም ናይ ባሕሪ ማይ ውሽጢ ዝርከቡ መዓድናት ብዙሓት እዮም፣ ኣዝዮም ብዙሓት እዮም። ብኣየን ፎርም ዝቖሙ እዮም ማለት እዩ። ኮምፓውንድ ኣሎ፣ ብኣየን ፎርም ኣሎ። ሕጂ ኣብቲ ውሽጢ ናይ ባሕሪ ማይ ስለ ዘለዉ ብኣየን ፎርም እዮም ዝቖሙ ማለት እዩ። ካብዚኦም ሕጂ እቲኦም ብብዝሒ ዝርከቡ በዓል መን እዮም? በዓል ሶድየም፣ ክሎሪን፣ ማግኒዥየም ሳልፌት፣ በዓል ብሮማይድ፣ ኣርሴኒክ፣ እዚኦም ብብዝሒ ኣብ ናይ ባሕሪ ማይ ውሽጢ ዝርከቡ ኣየናት እዮም ማለት እዩ። እት ሰነት 1991 ባጽዕ ክም ተሐረረት ጀብሀት ሸዕብየት እት አትሳናይ ናይላ መደት ጥልያን ለትወተዳ ናይላ ወቀት ለህይ ማሺናት እግል ለሐሶሴ እግል ዐቦት ከድመት። አስክ ሰነት 1995 እት ሰነት ሐድ 85 አልፍ ቶን ጨወት ክምሰል ትፈሬ ወዴት። አስክ ከረ ኬንያ ወታንዛንያ ለመስላ ድወል አፍሪቃመ ትትዘበ ዐለት። ኤረትርያ ረዪም ክፋል ምን ግንራሪብ ቀይሕ በሐር ለትመልክ ደውለት ተ። እብ አሳስላ እት ኩሉ ግንራሪባታ ለጋድ ድራሰት ሄኒ፣ ጨወት እግል አፍረዮት ለለአትሐዜ ጠለባት መካሪት ምድር፣ ግንራሪባት ወሓለት ጀው ትመልክ። ኣብ ገማግም ናይ መንካዕካዕ ዝበሃል ከባቢ ዓሰብ ሕጂ ሓደ ግዜ ብስራሕ ተንቀሳቒስና እቲ ኪሎ ሜተር ዓቂንናዮ። ማኪናና ስታይ ጌርና፣ ኣተኻኺልና ተጓዒዝና፣ ንምብራቕ ተጓዒዝና፣ ንሰሜን ተጓዒዝና፣ ኩሉ እቲ ስብሓት ምስ ኣበልናዮ፣ ምስ ኣስላሕናዮ፣ ምስ ዝፈሪ ኣጋናዚብና ዝረኣናዮ ዳርጋ 10 ሚልዮን ኣብ ዓመት ከነፍሪ ንኽእል ማለት እዩ። ኣብ ካልእ ቦታ ኣብዚ እውን ሕጂ ሒዝናዮ ዘለና ክሳዕ 3 4 ሚልዮን ክንከይድ ንኽእል። ኣብ ከባቢ በዓል እንገል ከይድና ርኢናዮ ነርና፣ ሰፊሕ ጎልጎል ኣሎ ክፈሪ ይኽእል። ስለዚ እዚ ሃገር እዚ ዝተዓደለ ህዝቢ እዩ። ህዝቢ እዚ ዝተዓደለ ህዝቢ እዩ። እዚ እንዳፍረና እቲ ብቕዓቱ ልዑል ከም ዝኸውን እንዳገበርካ፣ ጽቡቕ ዋጋ ረኺብካ ነዚ ሃገር ኣብ ቁጠባ ንላዕሊ ከተደይቦ ዓቢ ተስፋን ዕድልን እዩ ዘሎ ማለት እዩ። ስለምንታይ? ንኣብነት ቻይና እንድሕር ርኢኻ ሲ፣ ኦፍ ኮርስ፣ 1.5 ቢልዮን ህዝቢ ኣለዋ ክበሃል ይከኣል ይኸውን። ልዕሊ 62 ሚልዮን ቶን ኣብ ዓመት ተፍሪ። ንሱ ጥራይ ስለ ዘይኣኽላ ከኣ ትእቱ ማለት እዩ፣ ኢምፖርት ትገብር ካብ በዓል ኣውስትራልያ ገለ። በዓል ኣመሪካ እንተሪኢኻ ከባቢ 40 ሚልዮን የፍርያ። በዓል ዓዲ እንግሊዝ፣ በዓል ህንዲ 24 ሚልዮን፣ ከምኡ እንዳበለ እዩ ዝኸይድ። ሕጂ ንሕና ከኣ ዝተዓደልና ህዝቢ ኢና፣ ገማግምና ጨው ከፍሪ ዝኽእል ቦታ እዩ። ክሊምኡ፣ ባይትኡ ገለ ብምልኡ ምቹእ ስለ ዝኾነ ብሚልዮናት ዘይነፍርየሉ ምኽንያት የለን። ብሚልዮናት ኣፍሪኻ ኣብቲ ቁጠባ ሃገር ዓብዪ ኣበርክቶ ከም ዝህልዎ ዘተኣማምን እዩ ማለት እዩ። እዚ እዩ እቲ ጸጋ ናይ መጻኢ ሕብረተሰብ ኤርትራ። ብፍላይ ኣነ ዝጥምቶ እንታይ እዩ? ኣብቲ መንእሰይ ወለዶ እዩ ሕጂ። ከዓ ብኣታይ ማለት እዩ። ሕጂ ናይ ባሕሪ ማይ ምስ ኣምጻእና፣ ኣብ ናይ ባሕሪ ማይ ሕፍሰት ናይ ባሕሪ ማይ ናይ ሬድ ሲ ወይ ከዓ ናይ ቀይሕ ባሕሪ ሕፍሰት ካብ 3.5 ስጋብ 3.8 ፐርሰንት ሚእታዊት ወይ ከዓ ዲግሪ ቡሜ ኢሎም ይጽውዕዎ፣ ክንዱ ዝኣክል ሕፍሰት ኣለዎ ማለት እዩ። ኣብ ዝኾነ ይኹን ናይ ባሕሪ እንድሕር ከድካ፣ ሜዲትራንያን ሲ ከድካ፣ ዋላ ፐርሻን ገልፍ ዝሓፈሰ እዩ። ካብቲኦም ካልኦት በዓል ሜዲትራንያን ሲን ኢንዲያን ኦሽን፣ ካብዚኦም ኩሎም ግን ዝበለጸ ሕፍሰት ዘለዎ ጨው ናይ ቀይሕ ባሕሪ እዩ ማለት እዩ። ሕጂ ብብዝሒ ጨዋም ማይ ዘለዎ ክንረክብ ንኽእል ኢና ማለት እዩ። ሕጂ እቲ ፕሮሰስ እንታይ እዩ ዝበሃል? እዚኦም ኩሎም መዓድናት ዝጸዋዕኹዎም ኣብ ናይ ባሕሪ ማይ ዘለዉ፣ ካብኦም ክንፈልዮም ከለና፣ እቲ ቀንዲ ዕላማ እንታይ እዩ? ሶድየም ክሎራይድ ወይ ከዓ ንምግብና ወይ ከዓ ንኬሚካል ኢንዳስትሪ እንጥቀመሉ ሶድየም ክሎራይድ ካብዞም ካልኦት መዓድናት ኣየንስ ዘለዉ ፈሊኻ ምውጻእ ማለት እዩ። አርዛቅ ቀይሕ በሐር ኤርትርያ እብ አርዛቅ ዓሳ አው መዋሰላት በሐር ሌጣ ለልትረኤ ኢኮን። ታያን ጬወት ለትትሐዜ ክሰአት ረአስ ማል ሐቆ ገአት እግላ፣ ምን እተይ ዓሳ ለኢለሐምቅ ሰርፍ ካርጅ እግል ተአምጽእ ለትቀድር ዝሕረት ተ። ወርቂ፣ ልዕሊ ወርቂ ኢኻ ትቕይሮ ማለት እዩ። ልዕሊ ወርቂ ኢኻ ትቕይሮ። እዚ እቲ ኣውራ ተስፋ ዝህቦ ነዚ ሕብረተሰብ ማለት እዩ። እብለካ ምሽ ኣለኹ፣ ንቶን እንድሕር 400፣ 500 ዶላር ሸጥካዮ ሲ፣ 500 እንተ ሸጥካስ፣ ካብ 1 ሚልዮን 500 ዶላር ማለት እዩ። ሪፋይንድ ክራሽድ ጨው እንድሕር ኮይኑ ማለት እዩ። ዝተማጻረየን ዝተጣሕነን ጨው እንድሕር ኮይኑ ክሳብ 500፣ 400፣ 500 ዶላር ይበጽሕ። 3 ሚልዮን እንድሕር ኣፍሪኻ ልዕሊ 1 ቢልዮን ትረክብ ማለት እዩ። እወ፣ ዶላር ትረክብ። ስለዚ እቲ ጸጋ ከምዚ እቲ ጨው ናይ ብሓቂ ልዑል ኣበርክቶን ልዑል ጸጋን ስለ ዝኾነ፣ ኩሉ ሕብረተሰብ ክርድኦ ኣለዎ። ምኽንያቱ ባሕሪ ኣለና ዘይውዳእ፣ ካብኡ እንዳ ዘርጋሕካ ኢኻ ተፍሪ። ስለዚ እዚ ሃገር ዓብዪ ተስፋ እዩ ዘለዎ ካብ ጨው ማለት እዩ። እትሊ ወቀት እሊ ትፈረ ለህሌት ጬወት፣ ጠለባት ጬወት ኤርትርያ ለተአተምም ተ። እብሊ አሳስ ሄነ፣ እት ኤርትርያ ለህለያ መአሰሳት ጬወት እግል ተስዲር ልዳለያ ልትረከበ። ብናይ ዓለም ስታንዳርድ መዐቀኒ ሃልኪ ጨው ኣብ ዓመት ንሓደ ሰብ 5 ኪሎ ግራም እዩ ማለት እዩ ኣብ ዓመት። ኤርትራ ኸዓ ምናልባት 4 ሚልዮን እንተኾይኑ ህዝቢ ከባቢ 20,000 ቶን እዩ ዝኣኽሎ ማለት እዩ። ስለዚ ንዕዳጋ ኤርትራ ዝኣክል ጨው ኢና ነፍሪ። ንዕኡ ጥራይ ዘይኮነ ንሰደድ እውን ወሲኽና ኢና ነፍሪ ነርና ማለት እዩ። ክሳዕ እዚ ናይ ወያነ ኩነታት ዘጋጥም፣ እዚ ቦታ እዚ እውን ንዞባ ናጻ ዕዳጋ ተባሂሉ ስለ ዝተኣወጀ ኣብ 2001ን 2004ን ከኣ ጠጠው ስለ ዘበልና ፍርያት፣ ነዚ ሕብረተሰብና ሰደድ ንሰድድ ነርና። ጠጠው ምስ በለ ግን ንዝመጹና ጨው የብልናን ኢልና ኢና መሊስናዮም፣ ይፈሪ ስለ ዘይነበረ። ድሕሪኡ ግን ነዚ ህዝቢ ከማን ብገዛእ ጸጉኡ ሲ ጨው ኢምፖርት ከይገብር ምእንቲ፣ ንዑ ዝኸውን ነፍሪ ኢልና ከምታ ቀድም ዝጠቐስኩዋ ኣብዚ ሓሊባይ ዝበሃል ቦታ 20,000 ቶን ኣብ 64 ሄክታር 20,000 ቶን ኣብ ዓመት ከነፍሪ ተንቀሳቒስና ኣብ 2016 ኣፍሪና ከኣ ማለት እዩ። ኤሪትርያ እብ ተስዲር ጬወት እግል ትትዓወት፣ እብ ደረጀት ክስአት ረአስ ማል ሕኩመት ሌጣ እንዴ ኢገብእ፣ ኤሪትርዪን ናይ ብሕታ ኬስአት ረአስ ማልማ እትሊ መጃል እሊ እግል ልሽቀው ቀድሮ። ኤሪትራውያን ሊቸንሳ እንዳውጽኡ ከፍርዩ ምሉእ ዕድልን ናጽነትን እዩ ዘለዎም። ተዋሂብዎም ከ ኣሎ። ንኣብነት ኣብ ከባቢ ማጽዕ ሓሙሽተ ትካላት ኣለዋ። ናይ ውልቂ ማለት እዩ። ኣብ ከባቢ ዓሰብ ሸውዓተ ነይረን፣ ሕጂ ቁሩብ ተዳኺመን ኣለዋ። ስለዚ ምሉእ ዕድል እዩ ዘሎ። ምናልባት ንናይ ደገ ኣውፈርቲ ኣብቲ ፖሊሲና ሰፊሩ ኣሎ። ዝኾነ ነገር ኣውፋሪ ዋላ ብደገ መጺኡ ከወፍር። ግን ጨው ከም ስትራቴጂክ ኮሞዲቲ እዩ ዝውሰድ። ሓደ ንህዝቢ ኤርትራ ሲ ከም ሕዙእ ሃብቲ፣ ሕዙእ ሃብቲ ስለ ዝኾነ፣ ዝያዳ ህዝቢ ኤርትራ ብቐዳምነት ክጥቀመሉ እዩ መንግስቲ ሒዝዎ ዘሎ ማለት እዩ። ስለምንታይ እቲ ጨው ክሳዕ ልዑል ምዃኑ ክብሩን ጥቕሙን እቲ መንግስቲ እውን ብጽቡቕ ስለ ዝተረድኦ ከም ሕዙእ ጸጋ እዩ ተታሒዙ ዘሎ። እምበር ካብ ደገ ዝመጹ ማዕልያ ይብሎምን። ስለምንታይ ጨው እንጀራ እያ። ኣብኡ ኣቲና ኣፍሪና ክንጥቀም ንዓኻትኩም ከዓ ክንጠቅመኩም ዝብሉ ብዙሓት እዮም። ስለዚ እቲ ናይ ደገ ቁሩብ ዝሕል ዝበለ እዩ፣ እዚ ናይ ውሽጢ ግን ከም ድላዮም እዮም። እቲ ቀንዲ ጸገም ግን እንታይ እዩ? ኣፈራሪኦም ስነ ፍልጠታዊ መገዲ ዝሓዘ ኣይኮነን። ከምኡ ስለ ዝኾነ እቲ ብቕዓት ናይ ጨዎም ትሕት ዝበለ እዩ፣ ኣብ ጥዕና ሕብረተሰብና ከዓ ጉድኣት እዩ ዘኸትል ማለት እዩ። እት ወራታት ታያን ጬወት ዐመልየት ተዕሺግ ዶር ዐቢ በ። እብ ቴክኖሎጅየት ጥውር ለትገብእ ዐሸጎት፣ ተካሊፍ ፍርያት ጬወት ለተአውሕድ ወእት ሐተ ኢነት ብዙሕ ፍርያት እግል ተህብ ለትቀድር ተ። እት ኤርትርያ ለህሌት ዐመልየት ዐሸጎት ሄኒ ዝያድ እግል ትጠወር ለአትሐዜ። ናይ ምዕሻግ ጉዕዞ ከምቲ ዝድለ ምዕቡል እዩ ክንብል ኣይንኽእልን፣ እቲ ንሕና ንጥቀመሉ ዘለና። እታ መጻረይት ወይ ከዓ ሪፋይነሪ ትበሃል እንድሕር ኣትያ፣ ባዕላ ኦቶማቲክ እዩ እቲ ምዕሻግ። ዝኾነ ቅርጺ ትህባ፣ ናይ ኪሎ ድዩ፣ ናይ 5 ኪሎ ድዩ፣ ናይ 20 ኪሎ ድዩ፣ ብምሉእ እቲ መሸማዓት ድዩ፣ ካልእ ከረጢት ትህባ፣ ባዕላ ኦቶማቲክ እያ ትዕሽግ ማለት እዩ። ንሳ ስለ ዘይተኣታተወት ግን ሕጂ ብጉልበት ሰብ እዩ ዘሎ እቲ ምዕሻግ። ልክዕ መዐሸጊታት ካብ ደገ ኢና ኢምፖርት ንገብሮ፣ መሸማዕ ነእቱ ኢና፣ ወላ ፕላስቲክ እውን ኣለና፣ ናይ 500 ግራም። እቲ ነምጽኦ ፉድ ግሬድ እዩ ዝበሃል። ሕጂ ብዚ ዓድና ፉድ ግሬድ ድዩ ኣይኮነን ዝፈልጦ የለን። ናህና ግን ፉድ ግሬድ እዩ። ዝኾነ ላቦራ ቴስት ጌርካ ንጥዕና ሰባት ዘይጎድእ መዐሸጊ እዩ ማለት እዩ። ካልኦት ግን ካብ ጎድፍ እንዳኣረዩ እውን ኣብ መሸማዕ ጨው እንዳኣተዉ ይሸጡ እዮም። እዚ ጌጋ እዩ ማለት እዩ። ስለዚ ኣብቲ ናይ መዐሸጊታት ከምዚ ኢና ንጥቀም፣ እታ መጻረይት ወይ ሪፋይነሪ መሰጣታትና ከዓ ኩሉ ኦቶማቲክ ይኸውን፣ ምዕቡል ክኸውን እዩ ማለት እዩ። ምዕቡል ይኸውን። ምናልባት እውን ሚኒስትሪ ንግድን ኢንዱስትሪን ሕጂ ብሃገር ደረጃ መዐሸጊ ፋብሪካ ድዩ ክትከል ወይ ካልእ መገዲ ክፍጠር መጽናዕቲ ይገብሩ ኣለዉ። እቲ መዐሸጊታት እውን ኣብ ሃገርና ተተኺሉ ንኹልና ዝከፋፈለሉ ዕድል ዝፍጠር እዩ ዝመስል ማለት እዩ። እት ኤርትርያ እትሊ መጃል ለከድሞ ናይ ብሕታ አንፋር ህለው። እሎም አንፋር እብ ማሕበር እንደ ትከምከመው ሐቆ ሸቀው ሄኒ፣ እት ዐቦት ታያን ጨዮት ዐድና ዶር እግል ልውደው ክምሰል ቀድሮ ልትሸራሕ። ከእሊ እት ዐድና ለሀለ ማሕበር መታይነት ርኤና ምን ገብእ። ኣብዞም ናይ ውልቂ እንድሕር ኬድና ንኣብነት ናይ ባሕሪ ማይ የምጽኡ፣ የንቅጽዎ፣ ምስ ነቐጸ ኣብኡ ከሎ ባሕሪ ማይ ምስ ሓለፈ ብምሉእ እቲ ጨው ካልሽየም ሳልፌት ኣሎ፣ ካልሽየም ካርቦኔት ኣሎ፣ ማግኒዝየም ክሎራይድ፣ ማግኒዝየም ሳልፌት፣ ብምሉእ እዚ መዓድናት ኣብ ምስቲ ጨው ተሓዊሱ ኣሎ ማለት እዩ። ክትሪኦ ከለኻ ግን ጻዕዳ እዩ ዝመስለካ። እቲ ሰብ ሕጂ ኣፍልጦ ስለ ዘይብሉ ይሸጡሉ፣ ገዚኡ ይበልዕ ማለት እዩ። እምበር እቲ ሶድየም ክሎራይድ መጠን ናቶም 86 ፐርሰንት፣ 90 ፐርሰንት ሓንሳብ ሓንሳብ ከኣ ካብኡ ንታሕቲ ዝመጸሉ ግዜ ኣሎ ማለት እዩ። እዚ ሕጂ ንህዝቢ ኣዝዩ ኣዝዩ ሃሳይ እዩ ማለት እዩ። ሕጂ ጨው ፈርዩ ማለት ጨው ጽሩይ ጨው እንተወሓደ 96 ሚእታዊት ካብ ብቕዓቱ ካብኡ ንላዕሊ ክኸውን ኣለዎ ዝብል ብደረጃታት ትካል ኤርትራ ተዋሂቡ ኣሎ ማለት እዩ። ካብኡ ንላዕሊ እንድሕር ኮይኑ እቶም ኢምፒሪቲስ ወይ ከዓ ርስሓታት ዝበልናዮም፣ ሕጂ ንኣብነት በዓል ማግኒዝየም ሳልፌት ኣሎ፣ ማግኒዝየም ክሎራይድ፣ ካልሽየም ሳልፌት፣ ካልሽየም ካርቦኔት፣ እዚኦም ኩሎም በዓል ሶድየም ብሮማይድ፣ ፖታስየም ክሎራይድ ኣብ ነብስና ዘየድልዩ መዓድናት እዮም። ሕጂ ንኣብነት ካልሽየም መጠን እንድሕር በዚሑ፣ ካልሽየም ሳልፌት ማለት ጂፕሰም ማለት እዩ። ጂፕሰም ማለት ዘይሓቅቕ ባእታ ማለት እዩ። እዚ ጂፕሰም ኣብ ነብስና ኣትዩ ምስ ኣብ ነብስና ውሽጢ ዘሎ ኦክዛሊክ ኣሲድ ሪያክት ምስ ገበረ ካልሽየም ኦክዛሊት ዝበሃል ኬሚካል ፈጢሩ ኣዝዩ ተሪር ክሓቅቕ ዘይክእል ባእታ ኣብ ነብስና ኣብዚ ኣብ ኩሊት ናይ ኩሊት ጸጸር ዘምጸሉ ግዜያት ኣሎ ማለት እዩ። እቲኦም ካልኦት ከዓ ከምኡ ማለት እዩ። ኣድላይ ዘይኮኑ ኣብ ነብስና ዘየድልዩ ኬሚካላት ኣዝዮም ክሃስዩና ይኽእሉ እዮም ማለት እዩ። ብማሕበር ተጠርኒፍና እዮም ዝብሉ። ንኣብነት ኣጅብ ዝበሃል ኣሎ፣ 72 ኣባላት ነይሮሞ። ኣብዚ ናይ ጎርጉሱም ኣለዉ፣ 116 ነይሮም። ኣብ ሓስመት ልዕሊ 200 ነይሮም ማለት እዩ። ብኸምቲ ተጠርኒፍና እዮም ዝብሉ። ሕጂ ብቲ ኣሰራርሕኦም ግን እቲ ምህርቶም ምእኩል ኣይኮነን። ነናቶም እዩ ግን ኣብቲ መሸጣን ኣብ ስታይን እንዳተራዳዱ ብመልክዕ ማሕበር የከፋፍሉ ማለት እዩ። እምበር ተጠርኒፎም እዮም። ብኡ መሰረት ከማን ዩኒሴፍ ሓጊዝዎም እዩ ዝኣክል። ኣዮዲን ትሕውስ ማሽን ሂብዎም፣ ኣዮዲን ሂብዎም፣ ካልእ መሳርሒታት ባዴላ፣ ኣፍራዛ፣ ገለ ኩሉ ከማን የዕጢቕዎም እዩ ነይሩ ማለት እዩ። ምእንቲ ኣዮዲን ሓዊሶም ጨው ናብ ሕብረተሰብ ከከፋፍሉ እሞ ጥዕና ናይቲ ሕብረተሰብ እውን ክዕቀብ። ስለምንታይ ጥዑይ ሕብረተሰብ ከይሓዝካ ብቁጠባ ክዓቢ እየ ማለት ዘይሕሰብ እዩ ማለት እዩ። ስለዚ እዚ እቲ ጉዳይ እንደገና ምናልባት ዳሕራይ ከተምጽኦ ደኣ ትኽእል ትኸውን ኣዮዲን እምበር፣ ኣዮዲንን ኣብ 1995 ወርሒ ታሕሳስ ክሕወስ ተጀሚሩ። ስለምንታይ ክሕወስ ተጀሚሩ? ንጥዕና ደቂ ሰባት ዓብዪ ኣበርክቶ ስለ ዘለዎ እዩ። ሓደ ሰብ መዓልታዊ ካብ 150 ግራም ዘይውሕድ ኣዮዲን ክህልኽ ኣለዎ። ደቂ ነብሰ ጾራት ድሕር ኮይነን ካብ 250 ክሳብ 300 ግራም ማይክሮግራም ክጥቀማ ኣለወን መዓልታዊ። ኣዮዲን ከኣ ሎሚ ዝበላዕካዮ ንጽባሕ ኣየገልግልን እዩ። መዓልታዊ ክትወስድ ኣለካ። እዚ ከኣ ካብ 104 ጸገማት ጥዕና ይከላኸለልካ ማለት እዩ። ምናልባት ሰነድ እውን ክህበኩም እኽእል እየ፣ ዝያዳ መወከሲ ክትኮነኩም፣ መጽናዕቲ ዝተገበረ ብኤርትራ ማለት እዩ። ኣብ ግዜ ዕሸል፣ ኣብ ሕጻን ኣብ ማህጸን ከሎ ምስ ተወልደ፣ ቆልዓ ብቁልዕነት፣ ኣብ ብጽሕነት፣ ኣብ ማእከላይ ዕድመ፣ ኣብ ሽምግልና ኩሉ ከመይ ከም ዘገልግል እቲ ኣዮዲን ተጠቒሱ ስለ ዘሎ፣ ንሱ እውን ምስቲ ናይ ጨው ተኣሳሲሩ ይኸይድ። ስለዚ እዞም ዝበልካዮም ኣፍረይቲ ብማሕበር እውን ንስማዊ ማሕበርስ ኣለዎ፣ ይሕገዙ እዮም ከኣ። እሊ እት ዐድና ገብእ ለሀላ ታያን ጬወት እብ ለዐቤት ደረጀት እት ከደመ እግሉ ምን ገብእ፣ እምበላ እት እቅትሳድ ዐድና ለወድዮ ዶር፣ በክት ሽቅል እት ክልቀትመ ተረት ዐባይ እግል ልውደ ቀድር። ሓደ ዋላ ማሽነሪ ተንቀሳቐስ ድሕር ኮንካ፣ ኣብቲ ስራሕ ናይ ጨው ካናለታት ዝበሃል ኣሎ፣ ሳሊነራት ዝበሃሉ ኣለዉ፣ ፓምፕ ኦፐሬተራት ዝበሃሉ ኣለዉ። ገለ ዋላ ኣብቲ ናይ ምሕፋስ ጨው እውን ዝዋስኡ ኣለዉ። ሕጂ እቲ ናይ ስራሕ ዕድል ምፍጣር ኣዝዩ ልዑል እዩ ማለት እዩ ኣብቲ መጻኢ። ኣብዚ ከማን ኣብ ሳሊና ብዓቕምናሲ እዛ ናይ 10 ኪሎ ጨው ሳንጣ ርኢኹማ እንድሕር ኮንኩም፣ ቀደም ነታ ዘንቢል እንዲና ቀዲሕናያ፣ ዘንቢል እዩ ነይሩ። እቲ ዘንቢል ከኣ እዚ ናይ ጎቦ ጨው ዝበሃል ዘይተማጻለየ ጨው እያ ትዕሽግ ነይራ። ሕጂ ንዓኣ ክንውግድ ኢልና እቲ ኣዮዲን ምትእትታው ምስ ጀመረ፣ እታ ሳይዝ ዓቂንና ብኣ መሰረት ኢና እዛ 10 ኪሎ ሰሪሕናያ ማለት እዩ። ሕጂ ንሳ ምስ ኣተኣታተናያ ንልዕሊ 20 ሰራሕተኛታት ናይ ስራሕ ዕድል ፈጢርና ማለት እዩ። ደሓር እቲ ጨው እውን ብመልክዕ ጥሒንና፣ ብመልክዕ ሪፋይን ዝኾነ ጨው ክነብል ምስ ኣበልና ከኣ ከባቢ 20 ሰራሕተኛታት ናይ ስራሕ ዕድል ፈጢርና፣ ናይ 40 ማለት እዩ። እዚ ምናልባት ኣብ ዓድና ብዙሕ ጠመተ ዘይክህልዎ ይኽእል እዩ እምበር፣ ብዓለም ደረጃ ዓብዪ ሽልማት ከማን የውህበካ እዩ። እሞ ዝመጽእ ኣይኮነን፣ በዚ ትሑት ዓቐን ከማን ከምዚ ዝረአ ዘሎ፣ ናብ ሚልዮን ድሕሪ ደይብካ፣ ዳርጋ ብዙሕ ክፋል ሕብረተሰብ ኤርትራ ኣብኡ እዩ ክኣቱ ማለት እዩ። ስርዓቡ እንዳሰርሐ ህይወቱ ክመርሕ እዩ ማለት እዩ። ለአማን እለ ሰበት ተ ሄኒ፣ እትለ ወቀት ጬወት ለትፈረ እቱ ግረህ ሐዲስ ልዳለ ሀላ። እላ ብኔት ተሕትየት እላ እት ታ ትትሐዘ ደረጀት ወእግላ ለለአትሐዘ ማሺናት ክምሰል ተመ እግላ፣ መጃል ጬወት ዐድና እግል ለሐሶሰ ክምሰል ቀድር ሸክ ይህሌትኒ። በዚ ናይ ደረጃታት ትካል ኤርትራ ዘውጽኦ መምዘኒ መሰረት 96 ሚእታዊት እቲ ዝተሓተ መዐቀኒ መጠን ሶድየም ክሎራይድ ኢልና ኣለና ማለት እዩ። እዚ ሕጂ ኣብ ደገ ዘይክሰርሕ ይኽእል እዩ። ኣብ ደገ ሕጂ እቲ መጠን ሶድየም ክሎራይድ ወይ ከዓ እቲ ብቕዓት ናይቲ ጨው ኣዝዩ ኣዝዩ ፒዩር ጽሩይ ክኸውን ክኽእል ኣለዎ። ማለት ስጋብ 98 ስጋብ 99 ሚእታዊት ክበጽሕ ክኽእል ኣለዎ። ዋላ ንምግቢ ማለት እዩ፣ ንምግቢ ንደቂ ሰብን ንእንስሳን ዋላ ማለት እዩ። ካብኡ ብዝተረፈ ኸዓ ንምግብን ንእንስሳን ንሰብን ጥራይ ከይኮነ ንጥቀመሉ፣ ካብቲ ኣብ ዓለም ዝፈሪ ጨው ዳርጋ 6 ሚእታዊት ጥራይ እዩ ንምግብና ንጥቀመሉ። ንምግቢ ወዲ ሰብ ንጥቀመሉ 6 ሚእታዊት ጥራይ እዩ። እቲ 40ን ገለን ፐርሰንት ሚእታዊት ማለት እዩ ንኣይስ ሪሙቫል፣ እዚ በረድ መሕቀቒ ንበዓል ኣውሮፓታት ገለታት ንዮም ዝጥቀምሉ። እቲ ዝተረፈ 40ን ገለን ፐርሰንት ከዓ ንኢንዳስትሪታት እዮም ዝጥቀምሉ። ንኢንዳስትሪ መዓላ ይውዕል ማለት እዩ። ሙሉእ ጥቕስ ከም ዘበልኩ ካብ 64 ሄክታር 20 ሽሕ ቶን ዝነበረ ናብ 200 ሄክታር እሞ ናብ 100 ሽሕ ኢና ንድይብ ዘለና ማለት እዩ ኣብ ዓመት። ሕጂ ኣብ ሓሊባይ ሪፋይነሪ ተኺልካ ንዕኦም ኣጻሪኻ፣ እቲ ዋግኡ ክብ ከም ዝብል ጌርካ ብውሑዱ 400 ዶላር ንቶን እንዳሸጥካ ሚልዮን እንተፍሪኻስ 400 ሚልዮን ማለት እዩ። ቀሊል ኣይኮነን እዚ። ክንዱ እንተቢልካ ካብኡ እንዳረብሐ ስለ ዝኸይድ እቲ ናይ ሓሊባይ መደብ ኣዝዩ ተስፋ ዝህብ እዩ። ሚልዮን ንብል ኣለና፣ 2 ሚልዮን እውን ክንገብሮ ንኽእል ኢና። ሰፊሕ እዩ እቲ ቦታ። ጨው ክፈሪ ዝኽእል 3 ሚልዮን እውን ክንገብሮ ንኽእል ኢና። 3 ሚልዮን ድሕሪ ኣፍሪኻ ብ400 ዶላር ንቶን ዘራቢሕካዮ ልዕሊ 1 ቢልዮን ዶላር እዩ ማለት እዩ። እዚ ንሕብረተሰብ ኤርትራ ሰፊሕ ናይ ስራሕ ዕድል ክፈጥር እዩ። እንደገና ንመንግስትን ህዝብን ኤርትራ ከዓ ዓብዪ ቁጠባዊ ደገፍ ክገብር እዩ። ስለዚ እዚ ናይ ሓሊባይ ናይ ፕሮግራም ናይ ፍርያት ጨው ዓብዪ ተስፋ እዩ ዘለዎ። እዚ ከዓ ከም ኣብነት ኮይኑ ኣብ ካልእ ቦታታት ናይ ኤርትራ ብኸምኡ ነልምዓሉ ዕድል እውን መገዲ ክኸፍተልና እዩ ማለት እዩ። እሊ ፍርያት ጨወት ዐድና እግል ዐበዮት ገብእ ለሀለ ካድም፣ እትሊ ወቀትመ ሰእየት ዐባይ ትትረከብ ምኑ ህሌት። ለእትሊ መጃል እሊ ፍሩራም ለህለው ሸቃለ ሄኒ፣ ለሳድፎም መሻክል እብ ናዮም አፍካር ወእብ ምህዞ እት ጋብሆት ልትጻገሞ ልትረከቦ። ሕጂ እቲ ጨው ዝፈረየ ኢልናዮ ኣለና። እቲ ጨው ዝፈረየ ብውሑዱ 96 ሚእታዊት ክመጽእ ክኽእል ኣለዎ። እዚ ኸኣ ብናይ ትካል ደረጃታት ኤርትራ ብዝወጸ መዐቀኒ መሰረት ማለት እዩ። ሕጂ ናትና ከምኡ እዩ ዝወጽእ፣ 96 ፐርሰንት ብውሑድ ይመጽእ ማለት እዩ። ግን ዝያዳ ንዝያዳ ኳሊቲ፣ ንዝያዳ ጽሬት እቲ ጨው እንታይ ክኸውን ክኽእል ኣለዎ? እቲኦም ገለ ገለ ቢተርነስ ዝበልናዮም ምስኡ ብሓንሳብ ሓቢሮም ዝግ ክብሉን ክፈርዩን ምስቲ ጨው ስለ ዝኽእሉን እንደገና ካምሲን ኣሎ፣ ኣብ ደገ እዩ ዝፈሪ። እዚታት ንምእላይ ሕጂ እንታይ ንገብር ንሕና ማለት እዩ? ሓጻቢት ጨው ኣላትና፣ እቲ ጨው ናይ ግድን ክሕጸብ ኣለዎ። ብምንታይ ዝሕጸብ ሕጂ? ናይ ባሕሪ ማይ ኣምጺና ንሕፍሶ ማለት እዩ። ብናይ ባሕሪ ማይ እንድሕር ሓጺብናዮ ክሓቅቕ እዩ እቲ ጨው። ስለ ዝሓቅቕ እቲ ናይ ባሕሪ ማይ ጨው ኣእቲና ሓፊስና እቲ ናቱ ሕፍሰት ስጋብ 20 ፐርሰንት ዝበጽሕ ከም ዝሓፍስ ንገብሮ ማለት እዩ። ብኡ ሕጂ እንዳዞረ ስክሩ ኮንቬየር ትበሃል ማሽን ኣላ፣ እቲ ጨው ከም ዝሕጸብ ይግበር ማለት እዩ። ምስ ተሓጸበ ሕጂ እቲ ብደገ ዝመጸ ካምሲንን እዚኦም ባእታታት ዘይንደልዮም ዝግ ኢሎም ዘለዉ በዓል ማግኒዥየም ሳልፌት፣ ክሎራይድ ገለ ዝበሃሉ ንሳቶም ሕጂ፣ ይቕሬታ፣ ንሳቶም ሕጂ ዝግ ከም ዝብሉ፣ ከም ዝእለዩ ይግበር። ሶሊብል እዮም፣ ብጣዕሚ ቀልጢፎም ዝሓቁ ስለ ዝኾኑ በቲ ናይ መሕጸቢ ማይ ሓቂቖም ናብ ባሕሪ ይኸዱ ማለት እዩ። ሕጂ ጽሩይ ጨው ይርከብ። እቲ ጽሩይ ጨው በዛ ስታከር ዘላ ኣብዚኣ ብስታከር ተኾሚሩ ሓደ ኹምራ ስጋብ 700 ቶን ከባቢ ይመጽእ ማለት እዩ። ሕጂ ኣብዚ ግዜ እዚ ቴስት ይግበር ብላቦራቶሪ፣ ሳምፕል ንወስድ ኢና። ቴስት ጌርና ሳምፕል ወሲድና ስጋብ ክንደይ ሶዲየም ክሎራይድ ክንደይ ኣለዎ፣ ጠሊ መጠን ክንደይ ኣለዎ፣ ኢንሶሊብል ዝበሃሉ ማተር ኣለዉ፣ ከክንደይ መጠን ኣለዎም፣ ሊሚት ኣለዎም፣ ኩሎም ወሰን ኣለዎም። ናይ መወዳእታ ክንዲ ዝኾኑ ኣለዎም ዝብል ወሰን ስለ ዘለዎ፣ በቲ ኤሪትራን ስታንዳርድ ብዘውፅኦ መዐቀኒ መሰረት ካብኡ ንታሕቲ ከም ዝመጽእ ክኸውን ስለ ዘሎ፣ ኣብዚ ላቦራቶሪ ቴስት ጌርና ኩሉ ኣሲድ ኢንሶሊብል፣ ኢንሶሊብል ማተር፣ ሳልፌት ኮንቴንት፣ ማግኒዥየም መጠን ኩሉ ኣብዚ ላቦራቶሪ ቴስት ተገይሩ ብቕዓቱ ምስ ተረጋገጸ እዩ ናብ ምዕሻግን ኣዮዲን ናብ ምሕዋስን ዝሓልፍ ማለት እዩ። ሕጂ ኣብዚ ኣብ ደገ ክንደይ ይጸንሕ ማለት እዩ? ጨው ምስ ተሓጸበ ንኽነቅጽ፣ እቲ ጠሊ መጠን ናቱ ካብ 3 ሚእታዊት ንታሕቲ ክኸውን ክኽእል ኣለዎ፣ ንኽዕሸግ ወይ ከዓ ኣዮዲን ክሕወሶ ማለት እዩ። ሕጂ ኣብዚ ክንደይ ይጸንሕ? ካብ 1 ስጋብ 2 ወርሒ ይጸንሕ ኣብ ደገ ማለት እዩ። ምስ ነቐጸ መጠን ጠሊ ትሕቲ 3 ሚእታዊት ምስ በጽሐ ብድሕሪኡ ናብ ዝቕጽል መስርሕ ይሓልፍ። እቲ ዝቕጽል መስርሕ እንታይ እዩ? ኣዮዲን ናይ ምሕዋስ መስርሕ ኣሎ። ጥሒንካ ድኹም ጨው ናይ ምስራሕ መስርሕ ኣሎ ማለት እዩ። እቲ ናይ ሓሊባይ ክንኣቱ ከለና ሲ፣ ሕጂ ርጉዲ ናይቲ ሓመድ ሲ 1.3 ሜትሮ ወይ ከዓ 1 ሜትሮ በሎ። ሕጂ እንታይ ስክፍታ፣ ሓደ ከዓ ኣብ ዓዘቕቲ እዩ እቲ ቦታ። ሕጂ እንታይ ስክፍታ ነይሩ? እቲ ማይ ምስ ሰደድካዮ ሲ ክዘርቑ እዩ ናብ ባሕሪ። ወይ ከዓ ቁሩብ ምስ ሓኸኽካዮ ነቲ መሬት፣ እቲ ማይ ክትኮስ እዩ። ስለዚ እቲ ናይ ምፍራይ ዘሎ ዕድል ኣሰካፊ እዩ ነይሩ ማለት እዩ። ሕጂ ነቲ ግራውቲ ከነተዓራርን ክንሰርሕ ኢልና ምስ ኣተና፣ መኻይን እንዳጠሓላ ተረቢሽና፣ ተሸጊርና ማለት እዩ። ውሑዳት እየን መኻይንና። ንሕና ምኽኣል ምስ ሰኣንናዮ፣ ኩባንያ ሳዋ መጺኦም ማለት እዩ። ሸውዓተ ገልበጥቲ መኻይን፣ ክልተ ሎደራት፣ ክልተ ኤክስካቬተራት፣ ኮምፓክተራት፣ ካልእ መሳሪታት ሒዞም ኣትዮሞ እቲ ነገር። ንዖም እውን ኣሸጊርዎም ነይሩ። ብዝኾነ ግን እንዳተሓጋገዝና እንዳበልና ነቲ ፈተነ ሰጊርናዮ ማለት እዩ። ሰጊርናዮ። ሕጂ ነቲ ምውሓጥ ዝበልናዮ ተረጋጺ ሓጺን ፈጢርና ማለት እዩ። ተረጋጺ ሓጺን ማለት ከምዚ ጃልባ ባሕሪ ትሰፍፍ ኣብቲ ዓዘቕቲ፣ እተን ኤክስካቬተር ዲ ሎደር ዲ ካልእ ነገር እንዳደየባ ነቲ ስራሕ ከም ዘሳልጦ ተገይሩ ማለት እዩ። ብኸምኡ ነቲ ሽግር ሰጊርናዮ እምበር ክሳብ እቲ ማይ ለምባእ ለምባእ ስለ ዝብል ከምዚ ማይ ዝመልአት ሓርቢ የሸግረና ነይሩ። ሕጂ ነተንፍሶ ነይርና እናኳዓትና ኣብ ርሑቕ። ኩዕት ኣቢልና ንብሎ እሞ እቲ ማይ ብኡ ምስ ተተኮሰ እቲ ባይታ ቁሩብ ስታይ ይደርቀልና ማለት እዩ። ከምኡ እንዳገበርካ እዩ እቲ ጉዕዞ ከይዱ። ሕጂ ግን ነቲ ስራሕ ስለ ዝመለኽናዮ ሽግር ዝበሃል የለን። እንዳስፋሕና ክንከይድ ኢና። ከምቲ መጽናዕቲ ተገይሩ ዘሎ 100,000 ኣሎ፣ ሕጂ 200,000 ክድይብ እዩ። ናብ ሚልዮን ናብ ልዕሊኡ እውን ክኸይድ ስለ ዝኽእል ዓብዪ እቶትን ዓብዪ ጸጋን እዩ ነዛ ሃገር። ኣብቲ ቁጠባ እውን ልዑል ኣበርክቶ ከም ዝህልዎ ንተኣማመን ኢና ማለት እዩ። ጬወት እት ትፈሬ ለምኑ ትትረከብ ጬወት ሌጠ ኢኮን። እት ዐመልየት አፍረዮት ጬወት ምኑ ለልትረከብ ብዕድ አርዛቅ አው ማዳትመ ሀላ። ወራታት ታያን ጬወት ዐድና እታ ለዐቤት ደረጀቱ ዲባ በጽሐት እዋን ሄኒ ብዕድ ማዳት እግል ልትረከብ ክምሰል ቀድር ልትሸረሕ። ጨው ሕጂ ንኣብነት ንምግብና ንጥቀመሉ ኢና። ዝበዝሐ ካብ ሃገርና ንኻልእ መዓላ ንጥቀመሉ ኢንዳስትሪታት ማለት እዩ። ጨው ግን መጀመርታ ካልሽየም ሳልፌት ወይ ከዓ ጂፕሰም ዝበልናዮ እሱ ካልሳይን ተገይሩ ተጣሒኑ ኣብ ልዑል ቴምፕሬቸር ኣንቂጽካ ጥሒንካ ጀሶ ካብኡ እዩ ዝፍጠር ማለት እዩ። ቀቅድሚ እወ ካልሽየም ሳልፌት ኣብታ ካልኣይ ደረጃ ትወጽእ ዝበልኩኹም ካልሽየም ሳልፌት ናብ ፕላስተር ኦፍ ፓሪስ ወይ ከዓ ናብ ጀሶ ይቕየር እሞ ያው ጀሶ ጌርካ ክትሸጦ ትኽእል። ንዲኮሬሽን ድዩ ንኻልእ መዓላታት፣ ንዲኮሬሽን፣ ንፍንጃል፣ ንቾክ መስርሒ፣ ንዝተፈላለዩ ነገራት ይጠቅም እዩ ማለት እዩ። እዚ ካልሽየም ሳልፌት ባይ ፕሮዳክት ናይቲ ካብ ጨው ዝወጽእ ማለት እዩ። ጨው ምስ ፈረየ ኸ? ጨው ምስ ፈረየ ሕጂ እቲ 40ን ገለን ሚእታዊት ንኢንዳስትሪያል መዓላ ይውዕል ኢልና ነርና ማለት እዩ። እዚ ንኢንዳስትሪያል መዓላ ዝውዕል ጨው ምስ ረኸብካ ሓደ ሶዳ ኣሽ ካብኡ ተውፅእ ትኽእል ኢኻ። ሶዳ ኣሽ ማለት እዩ። ካልኣይ ሶዲየም ሃይድሮክሳይድ፣ ሳልሳይ ክሎሪን። እዚኦም ሕጂ ጨው ምስ ፈረየ ካብ ጨው ብሶልቫይ ፕሮሰስ ዝበሃል ኣሎ። ካልእ ካልእ ፕሮሰሳት እውን ኣሎ። ኢንዳስትሪ ተኺልካ እዚኦም ኬሚካላት ክወፁ ይኽእሉ እዮም። ሶዲየም ሃይድሮክሳይድ፣ ክሎሪንን ሶዳ ኣሽን። በዓል ሶዳ ኣሽ ንብዙሕ ነገራት እዩ ዝጠቅም። ንወረቐት መስርሒ፣ ንቤትሮ፣ ብዙሕ መዓላታት ኣሎ። ንብዙሕ ነገር ይጠቅም እዩ። ብዙሕ መዓላታት ይውዕል እዩ ማለት እዩ። ክሎሪን ከምኡ ንመጻረዪ ማይ፣ ንፒቪሲ መስርሒ ዝቱቦታት፣ ሶዳ ኣሽ ከዓ ከምኡ ንዝተፈላለዩ መዓላ ይውዕል ማለት እዩ። ኣዝዩ ኣዝዩ ብዙሕ መዓላ እዩ ዝውዕል። እቶም ካብ ጨው ንረኽቦም እዚኦም ሰለስተ ዝጠቐስኩልካ ኬሚካላት ማለት እዩ። ሕጂ ከምዚ ክንገብር እንድሕር ክኢልና ቫልዩ ኣድ ጌርና ኣብዛ ኣብ ሃገርና በዓል ሶዳ ኣሽ፣ በዓል ክሎሪን፣ በዓል ሶዲየም ሃይድሮክሳይድ መስሪሕና ንደገ ኤክስፖርት ንገብረሉ ኩነታት እውን ኣሎ። ስትራቴጂክ ፕላን እውን ሰፊሩ እዩ። ኣብ ዝቕጽል ክልተ ሰለስተ ዓመት እቲ ፋብሪካታት ተተኺሉ እዚአን መዓድናት ካብ ጨው ፕሮሰስ ጌርና ኣውፂእና ኤክስፖርት ንገብረሉ መንገዲ ክንፈጥር ኢና ማለት እዩ። ጅብሱም ኣለና። ሕጂ እቲ ፕሮሰስ ኣይገለጽክዎን እንዴ፣ ካብ ባሕሪ ሲ 3.5 ዲግሪ ቡመ እዩ ዝበሃል። እቲ ቡመ ዝበሃል ሕፍሰት ናይ ሳሊኒቲ ናይ ባሕሪ እዩ። ሕጂ ንሱ ኣብ መህፈፊ ነሕልፎ ገሊልና። ኣብ መህፈፊ ካብ ዝበልኩኹም ክሳዕ 15 ዲግሪ ቡመ ዝበጽሕ ነጽንሖ። ዕላምኡ እንታይ እዩ? ባይካርቦኔት ዝበሃሉ ኮምፓውንድስ ንሳቶም ይውገዱ። ሑጻን ሓመድን ከኣ ንታሕቲ ዝግ ይብሉ ማለት እዩ። 15 ምስ በጽሐ ናብ መሕፈሲ ወይ ከኣ ኮንሰንትሬተር ዝበሃል ነስግሮ። ኣብኡ ከኣ ክሳብ 25 ዝበጽሕ ነጽንሖ። ኣብዚ መስርሕ እዚ ካልሲዩም ሳልፌት ናብ ድንጉል ተቐይሩ ይወድቕ ናብ ባይታ ማለት እዩ። ዝግ ይብል። ካብኡ ናብ መፍረይ ወይ ከኣ ክሪስታላይዘር ነስግሮ። ኣብኡ ክሳዕ 29፣ 29.5 ዲግሪ ቡመ ይጸንሕ፣ ክሪስታላይዝ ይኸውን፣ ሽዑ ጨው ይኸውን ማለት እዩ። ኣብ ላዕሊ ከም ላህመት ማግኔዝዩም ሳልፌትን ካልኦትን ይድቁሱ እዮም ኣብ ላዕሊ። ንዑ ከኣ ብሓፊሽ ማይ ጌርካ ትሰዶ እሞ ተሓጺቡ ከም ዝእሎ ይግበር። ሕጂ እቲ ጨው ክንደይ ዝፈሪ? 95.5፣ 6 ሚእታዊት ሶዲየም ክሎራይድ እዩ ዝፈሪ ማለት እዩ። ተኣኪቡ ምስ ተሓጽበ ከኣ ናብ ልዕሊ 96 ሚእታዊት ፐርሰንት ሶዲየም ክሎራይድ ይኸውን ማለት እዩ። 96 እንድሕሪ ኮይኑ ከኣ ብትካል ደረጃታት ኤርትራ ቅቡል እዩ። ካብ 96 ንላዕሊ ክኸውን ኣለዎ ሶድየም ክሎራይድ። ካብኡ እንድሕር ንታሕቲ እንተኾይኑ ግን ቅቡል ኣይኮነን። ኣብ ምግቢ፣ መዓላ ምግቢ ክውዕል ኣይግብኦን እዩ። ስለዚ ብኸምዚ ስለዚ እቲ ብቕዓት ናይቲ ጨው ብኸምዚ ስለ ዝኸይድ እንደገና ምስ ተሓጽበ ከኣ ስለ ዝመሓየሽ፣ ዝመሓየሽ ጥራይ ዘይኮነ እንደገና ኣዮዲን ምስ ተሓወሶ ዝያዳ ልዑል ጠለብ ይህልዎ። ምስ ተመጻረየ ከኣ፣ ምስ ተመጻረየን ምስ ተጣሕነን ከኣ ናብ 99.9 ስለ ዝድይብ ኣብ ምግቢ ጥራይ ዘይኮነ ኣብ ኢንዱስትሪያዊ መዓላታት እዩ ዝዝውተር ማለት እዩ። ጬወት ለሖዳ ክፋላ ሌጣቱ እግል ነብራ ለተአትሐዜ። ዝያድ 90 ምን ምእት ጬወት እት ለትፈናተ መሳንዕ ልውዕል። ኣብ ዓለም ከባቢ 200 ሚልዮን ቶን ኣብ ዓመት እዩ ዝፈሪ ብዓለም ደረጃ። ሕጂ ካብዚ 94 ሚእታዊት ኣብ ኢንዱስትሪ እዩ ዝውዕል። 6 ሚእታዊት ኣብ ናይ ሰብን እንስሳን ሃልኪ እዩ ዝውዕል ማለት እዩ። ውሑድ እዩ እቲ ክስታይ። ኣብ ኢንዱስትሪ ኣብ 14,000 ዓይነት ፋብሪካታት እዩ ዝዝውተር ጨው። ኣዝዩ ሰፊሕ ኣፕሊኬሽን እዩ ዘለዎ፣ ሰፊሕ ዝውታረ እዩ ዘለዎ ማለት እዩ። ስለዚ ከምዚ እዩ እቲ ህይወት ናይ ጨው። ናይ ብሓቂ ጽቡቕ ዕድል እዩ ዘለና። ብዘይካ ጅብሱም፣ በረኪና ካብ ጨው ይስራሕ። ሶዳ ኣሽ ዝበሃል ኣሎ፣ ኮስቲክ ሶዳ ዝበሃል ኣሎ፣ ክሎሪን መጻረዪ ክስታይ ዝጥቀም። እዚ ብምሉኡ መሲሕካ ካብ ጨው፣ ወረቐት ኣብ ምስራሕ ድዩ፣ ፕላስቲክ ኣብ ምስራሕ ድዩ፣ ካልእ ጥረ ማለት ፍርያት ኣብ ምብርካት ዓብዪ እጃም እዩ ዘለዎ ጨው ማለት እዩ። ንዕኡ ግን ኣብ ዝመጽእ እውን ከምኡ ኣብቲ Memorandum and Article of Association ዝበሃል ናይ ትካል ኣብኡ ሰፊሩ ኣሎ። ሕጂ ዕድል ምስ ተረኽበ እውን ንዕኡ ከነተኣታትዎን ኣብ ረብሓ ናይቲ ሃገር ከነውዕሎን መደብ ሒዝና ኣለና ማለት እዩ። እት አርትርያ ለትፈረ ጬወት ማደት አዮዲን ለትሓበረ እተ ጬወት ተ። አዮዲን ህኒ ኩል አዳም እግል ልንሰአ ለወጅብ ወምን ብዙሕ ሕማማት ለትዳፍዕ ማደት ተ። ለአማን እለ ሰበት ተ ሄኒ ሓበሮት አዮዲን እት ጬወት ዐድነ እብ እህትማም ልትከደም እግሉ። ሕጂ እቲ ኣዮዲን ናይ ምሕዋስ መስርሕ ቡኽራ ኣሎ ዓብዪ፣ ኣብቲ ቡኽራ ኣትዩ እቲ ጨው ማለት እዩ ዝመጸ ዝነቐጸ ኣዮዲን ስፕሬይ ይግበሮ። ኣዮዲን እንታይ ኢና ንጥቀም? ፖታስየም ኣዮዴት ኢና ንጥቀም። ወይ ከዓ KIO3 ተባሂሉ ዝፍለጥ ባእታይ ማለት እዩ። እዚ ከዓ ንዝተፈላለዩ ኣብ ነብስና ዝመጹ ሕማማትን ንጎይተር፣ እዚ ጉርንጉሪት ዝከላኸል ስለ ዝኾነ ኣዮዲን፣ ኣዮዲን ከዓ ኣብቲ 1995 ከባቢ ብመንግስቲ ኤርትራ ብዝተኣወጀ ኣዋጅ መሰረት ዝኾነ ንምግብና ንጥቀመሉ፣ ንእንስሳን ንሰብን ንጥቀመሉ ኣዮዲን ክሕወሶ ስለ ዘለዎ ኣዮዲን ምሕዋስ ተጀሚሩ ማለት እዩ። ሕጂ ኣብታ ቡኽራ ኣብቲ ኮንቬየር ቤልት ዝኸይድ ሶሉሽን ናይ ፖታስየም ኣዮዴት ይንጸጎ ማለት እዩ። ሕጂ ሓደ ሰብ ኣብ መዓልቲ ካብ 150 ስጋብ 300 ማይክሮግራም ኣዮዲን ኣብ መዓልቲ ክረክብ ክኽእል ኣለዎ። እቲ ታይሮይድ ሆርሞን ጽቡቅ ገይሩ ስቲሙሌት ክገብር ማለት እዩ። ሕጂ ኣባና ኣብ ስራሕና ኣብ ፋክተሪ ሌቨል ማለት እዩ ስጋብ 600 ማይክሮግራም ኣዮዲን ዘለዎ ጨው ኢና ነዳሉ። ምኽንያቱም ኮፍ ክብል ከሎ ገለ ሎስ ኣሎ፣ ክባኽን ስለ ዝኽእል፣ እንደገና ትራንስፖርት ኣሎ፣ ምግቢ ክትሰርሕ ኣለኻ ከዓኒ ዝባኽን ኣዮዲን ስለ ዘሎ፣ ኣብ መወዳእታ ኣብ ተጠቃሚ ክበጽሕ ከሎ ካብ 150 ስጋብ 300 ማይክሮግራም ኣዮዲን ዘለዎ ጨው ኣብ ተጠቃሚ ይበጽሕ ማለት እዩ። እዚ ሕጂ እቲ ፍሩይ ጨው ማለት እዩ። ኣብ ናይ 50 ኪሎ ግራምን ኣብ ናይ 10 ኪሎ ግራምን ተዓሺጉ፣ እቲ ኣዮዲን ከኣ ኣጸቢቑ ንኸይወጽእ ምእንታን ኣብ ውሽጢ ኢነር ላይነር ዝበሃል ወይ ከኣ ፕላስቲክ ኣለዎ። እቲ ኣዮዲን ከይወጸ ተዓቂቡ ንነዊሕ ግዜ ይጸንሕ ማለት እዩ። ካብዚ፣ እዘን ናይ 50ን ናይ 10ን ኪሎን እየን። ድኹም ጨው ከኣ ነዳሉ ኢና። ድኹም ጨው ሕጂ ኣብኡ ከሎ ዝንስነስ፣ ሕጂ ድኹም ጨው ዳምፕ ናይ ምግባር ወይ ከኣ ናይ ምጭባጥ ጠባይ ኣለዎ። ንኸይጭበጥ ምእንታን ኣንቂጽና እቲ ጨው ፕረስፒቴትድ ሲሊካ ወይ ከኣ ኣንቲኬኪንግ ኤጀንት ዝበሃል ኣሎ። ንኸይተሓዝ ዝጠቕሞ ኬሚካል ኣሎ፣ ካብ ደገ ዝመጽእ 0.75 ፐርሰንት ንሕውሰሉ ማለት እዩ። ሚክስ መግበሪት መሕወሲት ማሽን ኣላ። በቲ ማሽን ተሓዊሱ ኣብ ናይ 500 ግራም ፕላስቲክ ከረጺት ይዕሸግ ማለት እዩ። እዚ ሕጂ ነዊሕ ግዜ ክትንስንስ ከለኻ ብዘይገለ ጸገም ፍሎው ይገብር ወይ ከኣ እቲ ጨው ይኸይድ ማለት እዩ። ሕጂ እዚ ጨው ፈርዩ ዘሎ ናትና ስጋብ ውዱእ መስርሕ ማለት እዩ። ስጋብ 97.5 ፐርሰንት ወይ ከኣ ሚእታዊት ይበጽሕ ማለት እዩ። እቲ ብቕዓት ወይ ከኣ ጽሬት ናይቲ ጨው ማለት እዩ። ካልእ ኮንታሚኔሽን ገለታት፣ ርስሓታት ገለታት የብሉን። ዳርጋ በቲ ኤሪትራን ስታንዳርድ ብዘውጽዎ መዐቀኒ መሰረት የማልእ እዩ ማለት እዩ። ሕጂ ኩለን ትካላት ሕጂ ኣብ ባጽዕ ኣላ ናይ መንግስቲ፣ ኣብ ዓሰብ ከኣ ናይ መንግስቲ ትካል ኣላ ማለት እዩ። ናይ ውልቅታት ከኣ ኣለዉ። ሕጂ እዚአን ኩለን ትካላት ስታንዳርድ ናይ ብቕዓት ናይ መረጋገጺ ናይ ታችሞ ዝተዋህባ መፍረ ጨው ምጽዋዕ ጥራይ እዩ። ምክንያቱም ብቕዓቱ ዝተረጋገጸ ጨው እዩ። አዳም ጬወት እታ ልዛበ እተ እዋን ሕሳቡ እግል ልውደ እታ ለባ ጋር ህሌት። ምህኒን እሊ መጃል እሊ ሄኔ ነሲሐት ለህየቦ። ምክር ወጎማት ምህኒን እት ሕሳብ አተዮት ሄኔ ዐቂብ ዓፍየት ሰበት ቱ፣ ክልነ መዋጥኒን እት ወግም እግል ነአትዩ ወጅብ። ሰብ ኣብ ኤርትራ ዘሎ ሰብ ማለት እዩ፣ ጨው ክጥቀም ከሎ ሓደ ኣዮዲን ከም ዘለዎ ከረጋግጽ ክኽእል ኣለዎ። ካልኣይ ተጻርዩ ዝወጸ ጨው ካልእ ሕማም ዘኸትለሉ ከም ዘይኮነ ክፈልጥ ክኽእል ኣለዎ። እዚ ኸኣ ብምንታይ እዩ ዝረጋገጽ? ደረጃታት ትካል ኤርትራ፣ ናይ ደረጃታት ትካል ኤርትራ ማርክ ወይ ከኣ ምልክት ንመን እያ ገይራ? ንመፍረ ጨው ምጽዋዕ ጥራይ እዩ። ሕጂ ናይ መፍረ ጨው ምጽዋዕ ሌበል ወይ ከኣ ምልክት ዘለዎ መሸማዕ ርእዩ እቲ ሰብ ገዚኡ ጥዕንኡ እንተሓለዎ ዝሓሸ እዩ ዝብል ኣረኣእያ ኣለኒ ማለት እዩ።